རྣམ་པ་དྲུག་པོ་འདི་ངས་ངོ་སྤྲོད་མདོ་ཙམ་ཅིག་མར་ཞུ་ཆོག་པ་བྱེད། ད་འདི་ཞུ་སྟེ་དང་པོ་ད་རང་རིག་གི་ངོ་བོ་བཤད་པ་འདི་རེད། ད་རང་རིག་གི་ངོ་བོ་བཤད་པ་འདི་མར་ཞུ་འོང་དུས་ངས་མར་འབྲི་ཐངས་ལ་གཙོ་བོ་རྣམ་པ་གསུམ་འདྲཝ་ཅིག་ད་བརྗོད་བྱ་ཁག་མི་འདྲ་བ། དང་པོ་འདི་ད་རང་རིག་བསྟན་པའི་ད་མདོ་དང་རྒྱུད་ཟེར་བ་འདི་ད་ག་འདྲ་ལྟ་བུ་ཅིག་བཞག་དགོས་རེད། ད་འདི་མདོ་དང་རྒྱུད་ནང་ལ་རང་རིག་གི་ཐ་སྙད་འདི་ཡོད་མེད། འོ་འདི་སྐོར་ལ་ཞུ་འོང་དུས་ངས་འདི་མདོ་ཚིག་དང་རྒྱུད་ཚིག་འདི་ཙམ་ཅིག་བཀོད་བཞག་ཡོད་རེད། ད་དེ་ནས་མར་གཅིག་འདི་ད་རང་རིག་འདི་མར་ཁྲིད་འོང་དུས་ཙམ་པ་ལ་ད་ངས་ས་བཅད་གཙོ་བོ་གཞུང་ཁྲིད་ཚུལ་འདྲ་པོ་སྡེ་བདུན་མཁན་པོ་རྣམས་ཀྱི་རང་རིག་གི་ངོ་བོ་བཞེད་ཚུལ་དང་ཞི་འཚོ་ཡབ་སྲས་ཀྱི་རང་རིག་ངོ་བོ་བཞེད་ཚུལ་ཟེར་རྣམ་པ་གཉིས་འོ་དེ་འདྲ་ཅིག་མར་བཞག་ཡོད། ད་འདི་མར་བཞག་འོང་དུས་སྤྱིར་བཏང་སྡེ་བདུན་མཁན་པོ་རྣམས་དང་ཞི་འཚོ་ཡབ་སྲས་ཀྱི་རང་རིག་གི་ངོ་བོ་བཞེད་སྟངས་དེ་ལ་ད་མི་འདྲ་བའི་ཁྱད་པར་མེད་པ་བྱས། ཡིན་ན་ཡང་ད་འདི་གཙོ་བོ་ཁྱད་པར་ག་རེ་ཅིག་ཆགས་ཀྱི་ཡོད་རེད་ཟེར་འོང་ཙམ་པ་ཁོ་གཞུང་གི་ཐོག་ནས་ད་རྩ་བའི་བསྟན་དོན་གྱི་ཐོག་ནས་མར་མི་འདྲ་བའི་ཁྱད་པར་བཞག་བཞག་པ་དེ་འདྲ་ཅིག་ཆགས་ཀྱི་འདུག། ད་འདི་ཡིན་དུས་དང་པོ་སློབ་དཔོན་ཕྱོགས་གླང་འདྲ་བོ་ལ་བསམ་བཏང་བ་ཡིན་ན་ད་རང་རིག་ཟེར་བ་དེ་ག་འདྲ་ཁྲིད་ཀྱི་འདུག་ཟེར་འོང་ཙམ་པ་ད་ན་ཡུལ་ཤེས་པ་དང་དེ་ཤེས་པའི་དབྱེ་བས་བློ་ཡི་ཚུལ་ནི་གྲུབ། དེ་ཕྱིར་དྲན་པ་ལས་ཀྱང་སྟེ། ཚུལ་ནི་དང་ནི་རང་རིག་གྲུབ། ད་དེ་ལ་བརྟེན་ནས་ད་རྟོགས་བྱའི་ཡུལ། ད་ག་ནང་བཞིན་བྱས་ནས་ད་དེ་རྟོགས་བྱེད་ཀྱི་གཟུང་རྣམ། ད་དེའི་གཟུང་རྣམ་དེ་རྟོགས་བྱེད་ཀྱི་འཛིན་རྣམ་ཟེར་ད་རྣམ་པ་གསུམ་མར་བཞག་པའི་ཐོག་ནས་རང་རིག་ཁྲིད་བཞག་པ་ཅིག་དེ་འདྲ་ཅིག་ཆགས་བསྡད་ཀྱི་འདུག། ད་དེའི་ཁྲིད་ཚུལ་གཙོ་བོ་དེ་ག་འདྲ་ཆགས་ཀྱི་འདུག་བསམ་པ་ད་གཟུང་རྣམ་དེ་ད་སུས་རྟོགས་དགོས་རེད་ཟེར་འོང་ཙམ་པ་ལ་ད་རང་རིག་གི་འཛིན་རྣམ་དེས་རྟོགས་དགོས་རེད། འཛིན་རྣམ་དེ་སུས་རྟོགས་དགོས་རེད་ཟེར་འོང་ཙམ་པ་ལ་དེ་ལ་རྟོགས་བྱེད་ཀྱི་ཤེས་པ་གཞན་དགོས་མ་རེད། ད་རང་རིག་ཁོ་རང་གིས་མར་རྟོགས་དགོས་རེད་ཟེར་འོང་དུས་ད་རང་རིག་ཟེར་བ་དེ་དེ་འདྲ་ཅིག་མར་ཁྲིད་པ་དེ་འདྲ་རེད་ཤག། ད་དེ་ཡང་ཀུན་བཏུས་ཀྱི་རང་འགྲེལ་ནང་ལོགས་ད་དེའི་ཕྱིར་གདོན་མི་ཟ་བར་རང་རིག་པའི་ཤེས་པ་ནི་ཁས་བླང་བར་བྱའོ་ཟེར་ད་འདི་གསུངས་པ་ལ་བརྟེན་ནས་སློབ་དཔོན་ཕྱོགས་གླང་གི་རང་རིག་ཟེར་བ་དེ་དེ་འདྲའི་ཁྲིད་པ་ཅིག་རེད་ཤག། ད་དེ་ནས་མར་གཉིས་པ་ལྟར་ན་སློབ་དཔོན་ཆོས་གྲགས་ཀྱི་དེ་རང་རིག་ཁྲིད་ཚུལ་རེད། ད་དེ་རང་རིག་ཁྲིད་དོན་དེ་སྤྱིར་བཏང་ཁོ་ངོ་བོ་བཤད་པ་དེ་ཁོ་སློབ་དཔོན་ཕྱོགས་གླང་གི་བཞེད་པ་དང་གཅིག་མཚུངས་རེད། ད་འདི་ལ་ཁྱད་པར་མེད་པ་ཅིག་ཡིན་ནའང་ཁྲིད་དོན་འདི་མར་ཁྲིད་འོང་དུས་རྣམ་འགྲེལ་ལེའུ་གསུམ་པ་ནང་ལ་ད་བདེ་བ་ལ་སོགས་བདེ་སོགས་དང་ནི་གཞན་མི་བརྟེན། ད་བྱེད་པ་ནི་ཉིད་མ་ཡིན། དེ་ཕྱིར་དེ་དག་རང་རིག་ཉིད། བྱེད་དང་བྱེད་འབྲས་བཅས་མ་ཡིན། ཞེས་གསུངས་ཏེ་ད་དེ་གཙོ་བོ་ཕྱི་རོལ་པའི་ད་དད་པ་དེ་མར་བཀག་པའི་ཐོག་ནས་ད་རང་རིག་ཁྲིད་བཞག་པ་དེ་འདྲ་ཅིག་ཆགས། ད་དེ་ཡང་ད་གཙོ་བོ་ཕྱི་རོལ་མུ་སྟེགས་རིག་བྱེད་པ་དང་ད་གྲངས་ཅན་པ་དེ་ཚོ་ད་བདེ་བ་ལ་སོགས་པ་བེམ་པོའི་ངོ་བོ་ཅིག་བསྡད་ཀྱི་རེད་ཟེར། ད་དེ་བེམ་པོའི་ངོ་བོ་དེ་ཡོང་དུས་ཙམ་པ་ལ་ད་དེ་འདྲའི་དབང་ཤེས་ལ་སོགས་པ་གིས་ཡ་ཕྱི་རོལ་གྱི་ཡུལ་ལ་སོགས་པ་རྟོགས་ཡོང་དུས་ད་དེ་ཡང་མཉམ་དུ་མར་རྟོགས་འགྲོ་དགོས་རེད་ཟེར། ད་མར་དེ་འདྲའི་མར་གསུངས་ཡོང་དུས་ད་དེ་ལ་དཔལ་ཆོས་ཀྱི་གྲགས་པ་ཡིས་ད་དེ་བེམ་པོ་བདེ་བ་ལ་སོགས་པའི་ངོ་བོར་གྱུར་པའི་ཨ་ནི་བེམ་པོ་དེའི་ངོ་བོ་དེ་ད་ཁོ་དབང་ཤེས་ཀྱིས་ད་རྟོགས་ཐུབ་མ་རེད། དེ་རྟོགས་མཁན་དེ་ལ་ད་དེ་དམིགས་བསལ་གྱི་ཤེས་པ་རང་རིག་ཟེར་བ་དེ་བཞག་དགོས་རེད་ཟེར། ད་དེ་ཡིན་དུས་དབང་ཤེས་དང་ད་དེ་རྟོགས་བྱེད་ཀྱི་བེམ་པོ་ལ་སོགས་པ་རྟོགས་བདེ་བ་ལ་སོགས་པ་རྟོགས་བྱེད་ཀྱི་ཤེས་པ་དེ་ཡིད་ཤེས་བཞག་དགོས་རེད། ད་དབང་ཤེས་ཟེར་བ་དེ་ཁོ་ད་ཡིད་ཤེས་དང་གཅིག་པ་ཆགས་དགོས་མ་རེད། ད་དེ་ཡིན་དུས་དབང་ཤེས་དང་ཡིད་ཤེས་གཉིས་ཀྱི་ཡུལ་དེ་ཨ་ནི་ཁ་ཁ་ཆགས་དགོས་རེད་ཟེར། ད་ནམ་རྒྱུན་ང་ཚོ་གཅིག་གིས་གཉིས་ཤེས་མ་ཡིན་ཏེ་དབང་པོ་སེམས་ནི་ངེས་ཕྱིར་རོ་ཟེར་བ་དང་། དེ་ནས་ད་དེ་ཕྱིར་དེ་ནི་ནང་ཉིད་དང་མྱང་བྱ་ཉིད་ཕྱིར་སེམས་ཡིན་ནོ་ཟེར། ད་དེ་ལ་བརྟེན་ནས་ད་རང་རིག་ཟེར་བ་དེ་དེ་འདྲའི་མར་ཁྲིད་བཞག་པ་དེ་འདྲའི་ཅིག་ཆགས་བསྡད་ཀྱི་འདུག། ད་དེའི་རྗེས་ལ་ཞི་འཚོ་ཡབ་སྲས་རེད། ད་ཞི་འཚོ་ཡབ་སྲས་དེ་ལ་རིགས་མི་འདྲ་བ་རྣམ་པ་གཉིས་འདྲ་བོ་ཆགས་བསྡད་ཀྱི་འདུག། ད་དེ་ཁོ་ན་ཉིད་འདུས་པ་གཞིར་བཟུང་བྱས་པ་ཡིན་ན་ད་ཁོ་རང་གི་རང་རིག་གི་ངོ་བོ་བཤད་སྟངས་རེད། ད་རང་རིག་ཁྲིད་ཚུལ་རེད། ད་འདི་ཚོ་ཆ་ཚང་ཨ་ནི་ད་སློབ་དཔོན་ཆོས་གྲགས་དང་ཕྱོགས་གླང་དགོངས་པ་གཅིག་པ་བྱས། ད་གཉིས་པ་དེ་ལ་དེ་དབུ་མ་ཅན་ད་ཞི་འཚོ་ཡབ་སྲས་ཀྱི་ད་ན་དབུ་མ་ཅན་རང་འགྲེལ་རེད། ད་ག་ནང་བཞིན་དཀའ་འགྲེལ་རེད། ད་འདིའི་ནང་ལོགས་རང་རིག་ཁྲིད་ཚུལ་དེ་ཡང་གཙོ་བོ་ག་བ་ནས་ཁྲིད་ཀྱི་འདུག་ཟེར་འོང་ཙམ་པ་ད་ཕྱི་རོལ་གྱི་ད་དད་པ་དགག་པའི་གཙོ་བོ་དང་ད་འདི་ལ་ཕྱི་རོལ་ལབ་ན་ད་ནང་པ་སངས་རྒྱས་པ་དང་ཕྱི་རོལ་པ་གཉིས་ཀ་གི་ད་དེ་ལ་རྟག་པར་བདེན་པར་གྲུབ་པ་དང་ད་འདི་སོང་བ་ནི་རྟག་པར་བདེན་པར་གྲུབ་པ་དང་དངོས་པོ་བདེན་པར་གྲུབ་པ་རྣམ་པ་གཉིས་ཡོད་པའི་ནང་ནས་ད་དངོས་པོ་བདེན་པར་གྲུབ་པ། ད་དངོས་པོ་བདེན་པར་གྲུབ་པ་དེ་ལ་ང་ཚོ་ཕྱི་དོན་བདེན་པར་གྲུབ་པ་དང་ད་ཤེས་པ་བདེན་པར་གྲུབ་པ་དེ་གའི་རྣམ་པ་གཉིས་ཡོད་པའི་ནང་ད་གཙོ་བོ་ཨ་ནི་ད་ཤེས་པ་བདེན་པར་གྲུབ་པ་སྐབས་དེ་ལ་དེ་འདྲའི་མར་ཁྲིད་བཞག་པ་ཅིག། ད་དེ་ཡང་ད་རང་འགྲེལ་དབུ་མ་ཅན་རང་འགྲེལ་ནང་ལ་ག་འདྲས་ཁྲིད་ཀྱི་འདུག་ཟེར་འོང་དུས་ཙམ་པ་ལ་ད་གང་དག་གཟུང་བ་དང་འཛིན་པ་ཡང་དག་པར་འདས་པ་ཟེར། རྣམ་པར་ཤེས་པ་ནི་ཤེལ་སྒོང་དག་པ་ལྟར་ཡུལ་མི་འཛིན་པར་འདས་པ་སྟེ་ཟེར། ད་དེ་དག་གིས་དཔྱད་པར་བྱ་བ་ཟེར། རྣམ་ཤེས་བེམ་པོའི་རང་བཞིན་ལས། ལྡོག་པ་རབ་ཏུ་སྐྱེ་བ་སྟེ། བེམ་མིན་རང་བཞིན་གང་ཡིན་པ། དེ་དེ་དང་ནི་ཤེས་པ་ཡིན་ཟེར། ད་དེ་འོང་དུས་ད་རང་རིག་ཟེར་བ་དེ་དེ་ནས་ཀྱི་མར་ཁྲིད་པས། ད་དེའི་འོག་ལ་འགྲེལ་པ་ཁ་ཐོག་དེ་ལ་རང་བཞིན་གྱི་རང་རིག་གི་རང་བཞིན་དུ་རྣམ་པར་གཞག་པ་ནི། གསལ་བའི་བདག་ཉིད་ཀྱི་རང་བཞིན་དུ་གནས་པའི་ཕྱིར་ཏེ། ཤིང་རྟ་ལ་སོགས་པ་ལ་རིག་པའི་རང་བཞིན་ལས་ལྡོག་པའི་ཕྱིར་རོ་ཟེར། ད་དེ་འོང་དུས་ཙམ་པ་ལ་ད་རང་རིག་ཟེར་བ་དེ་མྱོང་བ་གསལ་རིག་གི་ད་བདག་ཉིད་ཅན་གྱི་ཤེས་པ་ཅིག་ཡིན་པ་ཅིག། ད་དེའི་སྒོ་ནས་མར་ཁྲིད་བཞག་པ་དེ་འདྲ་རེད། ད་དེ་ནས་མར་ས་བཅད་གཉིས་པ་ལ་བསམ་བཏང་བ་ཡིན་ན་ས་བཅད་གཉིས་པ་ཤེས་པ་ཡིན་ན་རང་རིག་ཡིན་པས་ཁྱབ་མ་ཁྱབ་ཀྱི་སྐོར་རེད། ད་དེ་ཡིན་དུས་སྤྱིར་བཏང་ཤེས་པ་ཡིན་ན་རང་རིག་ཡིན་པས་ཁྱབ་མ་ཁྱབ་ཞུ་འོང་དུས་ད་དེ་ལ་མཁས་པ་མི་འདྲ་བ་མང་པོ་ཅིག་གསུངས་བསྡད་ཀྱི་ཡོད་རེད། ད་དེ་ངས་མཁས་པ་མང་པོ་མི་འདྲ་བ་ཅིག་རིགས་འདྲ་མི་འདྲ་ད་སྐད་མེད། ད་དེ་ཁ་ཐོག་ད་རང་རིག་ཡིན་ན་ཤེས་པ་ཡིན་པས་ད་ཁྱབ་པ་ཅིག། དེ་ཡང་ཀུན་མཁྱེན་མུས་པ་རིན་པོ་ཆེ་མི་དགེ་ཚད་མ་ལེགས་བཤད་གནང་བའི་ནང་བཤད་འོང་དུས་ ད་རང་རིག་མངོན་སུམ་གྱིས་མ་བསྡུས་པའི་ཤེས་པ་གང་ཡང་མི་སྲིད་དོ་གསུངས་ཡོད། ད་དེ་ཡིན་དུས་ངས་རང་རིག་ཡིན་ན་ད་ཤེས་པ་ཡིན་པའི་ཁྱབ་པ་གཅིག་མར་གྲུབ་བཞག་ཡོད་རེད། ད་དེ་ནས་མར་གཉིས་པ་དེ། གསུམ་པ་དེ་ད་གཟུང་རྣམ་དང་འཛིན་རྣམ་གཉིས་དེ་ཕྱེ་བས་ད་འཛིན་རྣམ་དེ་མར་འཛིན་རྣམ་དེ་ལ་ཐུན་མོང་མ་ཡིན་པའི་བདག་རྐྱེན་ཡོད་མེད་ཟེར་ད་དེའི་སྐོར་ལ་རེད་ཤག། ད་དེའི་བདག་རྐྱེན་ཡོད་མེད་ཤེས་འོང་དུས་ད་ང་ཚོ་ནམ་རྒྱུན་ད་འཛིན་རྣམ་ལབ་ན་ད་རང་རིག་རེད་བ། དེ་རང་རིག་གི་ད་བདག་རྐྱེན་ཡོད་མེད་ཤེས་འོང་དུས་ཙམ་པ་ད་སྤྱིར་བཏང་ངས་ད་དེའི་ཚད་མ་གི་སྐོར་གྱི་ད་ཁྲིད་བཞག་རྒྱུ་མདོ་ཁ་ཤས་ཅིག་ཀློག་ཡོད་དེ། ད་དེ་ལ་ཁོ་རང་ད་རྐྱེན་བཞི་ཤེས་འོང་དུས་ཙམ་པ་ལ་ད་དམིགས་རྐྱེན་བདག་རྐྱེན་དེ་མ་ཐག་རྐྱེན་ཟེར་དེ་ནས་མར་ཐད་ཀར་མར་གསུངས་བཞག་རྒྱུ་རེད་མ་གཏོགས་དེ་ནས་ཐུན་མོང་མ་ཡིན་པའི་བདག་རྐྱེན་ཟེར་བ་དེ་ད་དམིགས་བསལ་གཞུང་ནང་ལ་བྱེད་ཀྱི་མི་འདུག། ཡིན་ནའང་ད་རྗེས་ལ་ད་ལྟ་སློབ་དཔོན་ཕྱོགས་གླང་དང་དེ་ནས་དབྱིག་གཉེན་ལ་སོགས་པ་གིས་ད་ལྟ་དབྱིག་གཉེན་གྱིས་མཛད་རེད། དེ་ནས་སློབ་དཔོན་ཕྱོགས་གླང་གིས་ད་ལྟ་ཀུན་བཏུས་ནང་ལ་ཐུན་མོང་མ་ཡིན་རྒྱུ་ཡི་ཕྱིར་དེའི་མཐའ་ནི་དབང་པོ་ཅན་ལ་སོགས་པ་ལ་བརྟེན་ནས་ད་དེར་དབང་པོ་དེ་ད་ཐུན་མོང་མ་ཡིན་པའི་ཤེས་པ་དེ་དང་དེ་གི་ད་ཐུན་མོང་མ་ཡིན་པའི་བདག་རྐྱེན་རེད་ཟེར་བ་དེ་དེ་མར་གསུངས་བཞག། ད་དེ་ཡིན་དུས། ད་འདི་ལ་བོད་མཁས་པ་ཁ་ཤས་ཀྱིས་ཡང་ཁོ་རང་རིག་གི་ད་བདག་རྐྱེན་བཤད་པ་དེ་ད་རྒྱ་གར་གྱི་གཞུང་ཚད་ག་རེ་ཟེར་ན་ད་གཞུང་ཚད་ལྡན་དང་རྒྱ་གར་བོད་མཁས་པའི་ཚད་ལྡན་གྱི་གཞུང་གང་དུ་ཡང་མི་སྣང་བའི་ཕྱིར་ཟེར་ཏེ་མར་རྟགས་བཀོད་བཞག་རྒྱུ་དེ་འདྲས་འདུག། ད་ཡིན་ན་ཡང་ད་ནི་ངའི་སྐབས་ཐོག་དེ་ལ་ད་རང་རིག་གི་ད་ཐུན་མོང་མ་ཡིན་པའི་བདག་རྐྱེན་དེ་ཡོད་མེད་ལབ་ན་དེ་ཡོད་རེད། ད་ཡོད་པ་དེ་ཡང་ད་ན་རྗེ་མཁན་པོ་ཤེར་འབྱུང་བློ་གྲོས་ཀྱིས་མཛད་པའི་ད་ཚད་མ་རྒྱན་དང་ད་ག་ནང་བཞིན་བྱས་ནས། རྒྱལ་བའི་དབང་པོ་བློ་གྲོས་ཞབས་ཀྱིས་མཛད་པའི་ཚད་མ་ཀུན་བཏུས་ཀྱི་ད་འགྲེལ་པ་དྲི་མ་མེད་པ་ཡང་དག་པ་དང་ལྡན་པ་ལ་སོགས་པ་འོ་འདི་ལ་ཁུངས་གཏུགས་ནས་ངས་རང་རིག་གི་ཐུན་མོང་མ་ཡིན་པའི་བདག་རྐྱེན་འདི་ད་ཡུལ་དབང་བཞག། རང་རིག་འདི་ད་ཡིད་ཤེས་བཞག་ན་སྐྱོན་མི་འདུག་ལབ་ན་འོ་དེ་འདྲ་ཅིག་མར་བཞག་ཡོད་རེད། ད་འདིའི་རྗེས་ལ་རང་རིག་གི་ད་བདག་རྐྱེན་དམིགས་རྐྱེན་ཟེར་བ་དེ་ག་རེ་བཞག་དགོས་རེད་ཟེར་སོང་ཙང་ད་དེ་ཡང་ད་གཞུང་ནང་ལ་དམིགས་བསལ་བྱས་ནས་ད་ཁོ་རང་རིག་ལ་ལམ་དང་འདྲ། ད་གཟུང་རྣམ་དང་འཛིན་རྣམ་གཉིས་ཕྱེ་བའི་འཛིན་རྣམ་རེད། ད་ཁོ་ཐུན་མོང་མ་ཡིན་པའི་ད་ཐུན་མོང་མ་ཡིན་པ་ལ་ད་དམིགས་རྐྱེན་འདི་ད་དམིགས་བསལ་བྱས་ནས་དེ་འདྲ་རེད་ཟེར་བཤད་བཞག་རྒྱུ་གཞུང་ཅིག་མི་འདུག། ད་ཡིན་ནའང་ངས་རྗེས་ལ་ད་དམིགས་པ་བརྟག་པའི་འགྲེལ་པ་ལ་སོགས་པ་ལ་ཁུངས་གཏུགས་ནས་ད་འདི་གཟུང་རྣམ་དང་འཛིན་རྣམ་གཉིས་དེ་ཕྱེ་བའི་འཛིན་རྣམ་གྱི་དམིགས་རྐྱེན་འདི་ད་གཟུང་རྣམ་འདི་བཞག་ན་སྐྱོན་མི་འདུག་ལབ་ན་ད་དེ་མར་དྲན་ནས་དེ་ངས་གཟུང་རྣམ་དང་འཛིན་རྣམ་གཉིས་དེ་ཕྱེ་བའི་གཟུང་རྣམ་དེ་ལ་དམིགས་རྐྱེན་འཛིན་རྣམ་ཁོ་རང་ད་དམིགས་གཅིག་གི་ཤེས་པ་ཅན་དེ་འདྲ་བྱས་ནས་ད་མཐའ་སྡོམ་བརྒྱབ་ནས་བཞག་ཡོད། ད་འདིའི་རྗེས་ལ་ད་གཟུང་རྣམ་དང་འཛིན་རྣམ་གཉིས་དེ་ཕྱེ་བའི་འཛིན་རྣམ་དེ་ལ་ད་སེམས་སེམས་བྱུང་གི་དབྱེ་བ་ཡོད་མེད་ཟེར་ད་འདི་མར་གསུངས་གནང་གི་འདུག། ད་འདི་ཡང་སེམས་སེམས་བྱུང་གི་རྣམ་གཞག་དེ་འདྲའི་དམིགས་བསལ་གཟུང་རྣམ་དང་འཛིན་རྣམ་གཉིས་ད་ཁོ་སེམས་སེམས་བྱུང་གི་རྣམ་གཞག་དེ་འདྲ་ཕྱེ་དགོས་རེད་ཟེར་ད་གཞུང་དམིགས་བསལ་ཅིག་བྱས་མ་སོང་རོ་བ། ཡིན་ན་ཡང་ད་འདི་ངས་ད་སེམས་སེམས་བྱུང་གི་དབྱེ་བ་བཞག་ན་འགྲིག་གི་རེད་ཟེར་མར་ཞིབ་ཆ་བྱས་ནས་མར་ཞུས་བཞག་ཡོད་རེད། ད་འདི་ཡང་མི་ཕམ་རིན་པོ་ཆེ་གིས་ག་རེ་གསུངས་ཡོད་རེད་ལབ་ན། དེ་ལུང་དང་ད་རྗེས་དཔག་གིས་ཤེས་མི་ནུས་ཏེ་ཟེར། བཅུ་པོ་དེ་དག་ག་རེ་ཟེར་ལུང་དང་རྗེས་དཔག་གིས་ཤེས་པ་ལས་བཅུ་པོ་དེ་དག་མངོན་སུམ་གྱིས་དམིགས་མི་ནུས་ཏེ་གསུངས་ཡོད། ད་འདི་ཡིན་དུས་ང་ཚོ་རིགས་པ་གིས་བསམ་བཏང་ན་དཀའ་ལས་ཁག་པོ་རེད། ད་འདི་ཡིན་དུས་ངས་ལུང་ལ་ད་གཙོ་བོ་བསྟེན་ནས་ད་སློབ་དཔོན་དབྱིག་གཉེན་གྱིས་ང་ཚོ་འདུས་བྱས་ཆོས་རྣམས་དེ་ལ་ཀྱང་གཟུགས་ལ་སོགས་པ་ཕུང་པོ་ལྔ་ཞེས་པ་དང་དེ་ནས་དེ་བཞིན་གཞན་ཡང་ཅི་རིགས་པ་ཕུང་པོ་སྐྱེ་མཆེད་ཁམས་རྣམས་རང་ཉིད་ཚིག་ནི་ལེགས་བྱས་ཇི་སྐད་བཤད་པ་བསྡུ་བར་བྱ་ཞེས་ཡོང་དུས། ད་ང་ཚོ་རྟེན་འབྲེལ་གྱི་ནུས་པ་དེ་བསམ་གྱིས་མི་ཁྱབ་པ་རེད། བསམ་གྱིས་མི་ཁྱབ་པ་ཡོང་དུས་ཙམ་དངོས་པོ་འདི་གི་ནུས་པ་དེ་ཡང་འདི་དང་དེ་རེད་ཟེར་ང་ཚོ་ཐག་བཅད་ནས་བཞག་ཐུབ་ཡ་ཡོད་མ་རེད། ད་འདི་ཡིན་དུས་ང་ཚོ་ད་འདིའི་མཚན་ཉིད་དེ་ལ་དཔག་ནས་ད་དེ་ལ་དེ་ནང་ལ་བཞག་དགོས་རེད་གསུངས་པ་ནང་བཞིན་བྱས་ནས་ད་ངས་ད་གཟུང་རྣམ་དང་འཛིན་རྣམ་གཉིས་དེ་ཕྱེ་བའི་འཛིན་རྣམ་དེ་ལ་སེམས་སེམས་བྱུང་གི་དབྱེ་བ་ཡོད་པ་ཅིག་འོ་དེ་འདྲ་ཅིག་མར་ཞུས་བཞག་ཡོད། དེ་ཐ་མ་དེ་གི་ས་བཅད་ཐ་མ་དེ་ལ། ཤེས་པ་ཡིན་ན་དམིགས་རྣམ་ཡོད་པས་ཁྱབ་མ་ཁྱབ་སྐོར་དེ་འདྲ་རེད་འདུག། ད་འདི་ཡིན་དུས་ངས་ད་དེ་མར་མཐའ་དོན་འདི་མར་བྱ་བའི་ཡོང་དུས་ད་ཤེས་པ་ཡིན་ན་དམིགས་རྣམ་ཡོད་པས་ཁྱབ་མ་ཁྱབ་ཟེར་ཡོང་དུས་ད་ང་ཚོ་གཙོ་བོ་བསམ་བློ་བཏང་ས་དེ་ག་པར་བསམ་བཏང་དགོས་རེད་ཟེར་ཡོང་ཙམ་ང་ཚོ་ཤེས་པ་གི་མཚན་ཉིད་དེ་ལ་ད་གསལ་ཞིང་རིག་པ་ཟེར་བཞག་དགོས་རེད། ད་གསལ་ཞིང་རིག་པ་ཟེར་བཞག་ཡོང་དུས་ཙམ་ང་ཚོ་གསལ་ཞིང་རིག་པ་ཟེར་བ་དེ་ག་པར་བསམ་བཏང་དགོས་འདུག་ཟེར་ཡོང་དུས་ཙམ་ལ་ད་ཁོ་རང་གི་རིག་ཡ་དེ་ག་རེ་རེད་འདུག་བསམ་ད་ང་ཚོ་གཟུང་རྣམ་དང་འཛིན་རྣམ་གཉིས་དེ་བྱས་ནས། ད་གཟུང་རྣམ་འདི་འཛིན་རྣམ་འདི་རིག་པའི་ཆ་ནས་དེ་ལ་གསལ་ཞིང་རིག་པ་ཟེར་ད་འདི་འགྲེལ་བཤད་རྒྱག་ཡོང་དུས་ཙམ་པ་ངས་ཤེས་པ་འདི་ཚོ་ཆ་ཚང་དེ་འདྲས་ཀྱི་ཡིན་ཡོང་དུས་ད་ཤེས་པ་ཡིན་ཕྱིན་ཆད་དེ་ལ་ད་ཁོ་ལ་ཨ་ནི་ག་རེ་ད་དམིགས་པ་དང་བཅས་པ་ཡིན་པས་ཁྱབ། ད་མདོར་ན་ད་ཤེས་པ་ལབ་ན་ད་ང་ཚོ་ཤེས་པ་ཕྲ་ཤོས་ནང་ད་མི་དགེ་ད་རྡོ་རྗེ་ལྟ་བུའི་ཏིང་ངེ་འཛིན། ད་རྡོ་རྗེ་ལྟ་བུའི་ཏིང་ངེ་འཛིན་མན་ཆད་ཀྱི་ཤེས་པ་ག་རེ་ཡིན་ན་ཡང་ཁོ་ད་དམིགས་རྐྱེན་དང་བཅས་པ་ཡིན་པས་ཁྱབ། ག་རེ་ཟེར་དམིགས་པ་དང་བཅས་པ་ཡིན་པས་ཁྱབ་ཟེར། ད་འདི་ཡིན་དུས་ངས་དམིགས་པ་དང་བཅས་པ་གི་ད་མཚམས་དེ་ཡང་གནས་ལུགས་ཇི་ལྟ་བ་བཞིན་དུ་མ་ཤེས་པའི་རིག་པ་དེ་ག་རེ་བཞག་ཡོད་རེད། ད་དེ་ལ་ནི་ད་ངས་དམིགས་པ་དང་བཅས་པའི་ཤེས་པ་གི་ད་དོན་དག་ཅིག་དེ་འདྲས་ཅིག་ནི་མར་བཞག་ཡོད། ད་འདི་ཡིན་དུས་ངའི་ས་བཅད་དྲུག་གི་ད་སྡོམ་འདྲ་བོ་དེ་འདྲས་རེད་ཤག། ད་འདི་ཡིན་དུས་ད་ང་རང་འདྲ་བོ་ཡིན་ན། ད་དེ་ལ་ལན་ཅི་ཐུབ་གང་ཐུབ་ཅིག་ནས་བྱ་ཡ་གི་ད་འཆར་གཞི་འདྲ་བོ་ཡོད། ད་དེ་ལ་ད་མ་ཐིག་པ་དང་ད་དེ་ལ་ནི་ད་ཐུགས་མི་མ་བཟོད་པ་འདྲ་བོ་ཡིན་ན་ཨ་ནི་བཟོད་པ་བཞེས་རོགས་གྱིས་ཟེར་ད་ཞུ་ཡིན་ལགས། ལགས་སོ། ཐུགས་རྗེ་ཆེ།